ኦሪት ዘፀአት ምዕራፍ 23። ወስምዓ ዘሐሰት ኢትሰጠው ወኢትንበር ምስለ ዘይዔምፅ ከመ ኢትኩን ስምዓ በዓመፃ። ወኢትደመር ምስለ ብዙኅ ለዐምፆ ወኢትትወሰክ ምስለ ብዙኅ ለገሚጸ ፍትሕ። ወለነዳይ ኢትምሐሮ በፍትሕ። ወለእመ ረከብከ ላህመ ጸላኢከ ወእመሂ አድጎ ዘተገድፈ ሚጥ ወአግብእ ሎቱ። ወለእመ ርኢከ አድገ ጸላኢከ ዘተኀየሎ ጾሩ ኢትትዐደዎ አላ ተራድኦ ምስሌሁ። ወኢትሚጥ ፍትሐ ነዳይ ወበውስተ ፍትሕ ኢተዐምፅ። ወእምኵሉ ፍትሕ ዘዓመፃ ተገሐሥ ዘአልቦ ጌጋይ። ወጻድቀ ኢትቅትል ወኃጥአ ኢታድኅን ወሕልያነ ኢትንሣእ እስመ ሕልያን ያዐውሮሙ አዕይንቲሆሙ ለጠቢባን ወይመይጥ ቃለ ጽድቅ። ወግዩራነ ኢትግፍዑ እስመ አንትሙ ግዩራነ ኮንክሙ በምድረ ግብፅ። ክረምተ ዝራዕ ገራህተከ ወአስተጋብእ እክለከ ወበሳብዒት ክረምት ኅድጋ ታዕርፍ። ወይብልዖ ነዳየ ሕዝብከ ወዘተርፈ ይብልዖ አርዌ ዘገዳም። ከመዝ ትገብር ዐጸደ ወይንከ ወዘይተከሂ። ሰዱሰ ዕለተ ትገብር ኵሎ ግብረከ ወአመ ሳብዒት ዕለት ታዕርፍ ከመ ያዕርፍ ላህምከ ወአድግከ ወከመ ያስተንፍስ ወልደ አመትከ ወግዩር። ወኵሎ ዘነበብኩ ዕቀቡ ወስሞሙ ለአማልክተ ባዕድ ኢትዝክሩ ወኢትትናገሩ በአፉክሙ። ሠለስተ ጊዜያተ በዓመት ግበሩ ሊተ በዓለ ወዕቀቡ በዓለ ዘናእት። ሰቡዐ ዕለተ ትበልዑ ናእተ በከመ አዘዝኩክሙ በወርኀ ሐዲስ እስመ ቦቱ ወፃእክሙ እምድረ ግብፅ። ወኢትትረአይ በቅድሜየ ዕራቀከ። ወበዓለ ዘአመ ዐጺድ ዘቀዳሜ እክልከ ግበር በምግባርከ በውስተ ዘዘራእከ ገራህተከ። ወበዓለ ዘአስተጋብኦ አመ ይወፅእ ዓመት በጊዜ አስተጋባእከ ኵሎ ተግባረከ እምውስተ ገራህትከ። ሠለስተ ጊዜያተ በዓመት ይትረአይ ኵሉ ተባዕተከ በቅድሜየ አነ እግዚእ እግዚአብሔር። ወኢትሡ መሥዋዕትየ በብሑእ ደም ወኢይቢት ስብሕ ዘበዓልየ እስከ ሳኒታ። ቀዳሜ ፍሬ ገራውሂከ ታበውእ ሊተ እምዚአከ ወኢታብስል ጣዕዋ በሐሊበ እሙ። ወናሁ እፌኑ መልአክየ ቅድመ ገጽከ ከመ ይዕቀብከ በፍኖትከ ወከመ ያብእከ ውስተ ምድር ዘአስተዳሎኩ ለከ። ዕቀብ ርእሰከ ስምዖ ወኢትዕበዮ እስመ ኢየኀድገከ ወይሰመይ ስምየ በላዕሌከ። ወለእመሰ ሰማዕከ ቃልየ ወዐቀብከ ኵሎ ዘእቤለከ እጸልእ ጸላኢከ ወእጻረሮ ለዘይጻረረከ። ወየሐውር መልአክየ እንዘ ይመርሐከ ወያበውአከ ውስተ ምድረ አሞሬዎን ወኬጤዎን ወፌርዜዎን ወከናኔዎን ወጌርጌሴዎን ወኤዌዎን ወኢያቡሴዎን ወአጠፍኦሙ። ወኢትስግድ ለአማልክቲሆሙ ወኢታምልኮሙ ወኢትግበር ከመ ምግባሪሆሙ። ነሢተ ንሥቶሙ ወቀጥቅጦ ቀጥቅጥ ምሥዋዓቲሆሙ ወአምልክ እግዚአብሔርሃ ፈጣሪከ። ወእባርክ ኅብስተከ ወወይነከ ወማየከ ወአሴስል ጽበሰ እምላዕሌከ። ወአልቦ መካን ዘኢይወልድ በውስተ ምድርከ ወኍልቈ መዋዕሊከ እፌጽም ለከ። ወፍርሃተ እፌኑ ቦቱ ለዘይጸንዐከ ወይደነግፁ ኵሎሙ አሕዛብ ዘቦእከ ኀቤሆሙ። ወእሬሲ ኵሎ ፀረከ ከመ ይጕየዩከ። ወእፌኑ ዘያደነግፆሙ ቅድሜከ ለአሞሬዎን ወያወፅኦሙ ለኬጤዎን ወለኤዌዎን ወለከናኔዎን ወኢያወፅኦሙ በአሐቲ ዓመት ከመ ኢትኩን ምድር ዐጸ ወከመ ኢይብዝኁ ላዕሌከ አራዊተ ምድር። በበንስቲት አወፅኦሙ እምኔከ እስከ ትትባዛኅ ወትወርሳ ለምድር። ወአሰፍሕ አድዋለከ እምባሕረ ኤርትራ እስከ ፍልስጥኤም ወእምገዳም እስከ ፈለግ ዐቢይ ፈለገ ኤፍራጥስ። ወእሜጡ ውስተ እዴከ እለ ይነብሩ ውስተ ምድር ወአወፅኦሙ እምኔከ ወኢታድኅሮሙ። ወለአማልክቲሆሙ ኢትትአዘዝ ወኢይንበሩ ውስተ ምድርከ ከመ ኢይግበሩከ ተአብስ። ወለእመ አምለከ አማልክቲሆሙ እሙንቱ ይከውኑከ ዕቅፍተ።